ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ 2/10 2020، ܡܠܦܬܐ ܕܠܫܢܐ ܐܫܘܪܝܐ. ܕܪܣܐ ܕܬܠܬܐ ܡܢ ܟܬܒܐ ܕܝܬܝܩܐ ܥܬܝܩܬܐ. ܐܡܝܪܗ ܐܠܗܐ ܠܪܩܝܥܐ: ܐܢܬ ܝܘܬ ܫܡܝܐ. ܐܗܐ ܝܗܘܐ ܝܘܡܐ ܕܬܪܝ. ܘܐܡܝܪܗ ܐܠܗܐ: ܓܡܥܝ ܡܝ̈ܐ ܠܐܘܚܕܕܐ. ܗܕܟܐ ܩܪܝܬܘܢ ܠܗ ܠܐܘܚܕܕܐ، ܩܐ ܡܒܝܢ ܒܪܙܐ. ܘܐܡܝܪܗ ܐܠܗܐ ܠܒܪܙܐ: ܐܢܬ ܝܘܬ ܐܪܥܐ، ܘܠܡܝ̈ܐ ܓܡܥܝܐ ܐܠܬܚܬ، ܓܡܥܝܐ ܐܠܬܚܬ. ܐܡܝܪܗ: ܐܚܬܘܢ ܝܬܘܢ ܝܡܐ. ܘܚܙܐ ܠܗ ܐܠܗܐ ܕܐܪܥܐ ܘܝܡܐ ܨܦܝܝ ܝܗܘܐ. ܐܡܝܪܗ ܐܠܗܐ، ܗܠ ܐܟܐ، ܐܘ ܡܬܝ ܠܩܝܢܐ ܗܘܐ ܠܕܪܣܝܟܘܢ. ܐܝܢܐ ܟܬܒܝܬܘܢ ܠܗ ܘܓܪܫܝܬܘܢ ܠܗ ܓܘ video، ܟܠ ܡܢܝܟܘܢ ܬܠܦܐ ܫܟܠ ܕܝܝ ܦܠܛܐ ܝܢܐ، ܒܣ ܩܠܐ ܕܝܗ ܘܟܬܒܘܢܐ. ܓܪܫܝܬܘܢ ܠܗ ܡܠ ܫܟܠ ܕܝܠܗ ܦܠܛܐ، ܐܢܐ ܒܣ ܩܠܐ ܝܦܐ ܝܢܐ ܚܙܚ ܗܘܠܗ ܒܩܪܝܐ ܐܢ ܠܐ ܘܒܣܝܡܐ ܪܒܐ.